ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܕܐܕܝܘܡ ܝܠܗ ܬܘܪܨ ܕܡܡܠܠܐ ܕܣܕܪܐ ܫܬܝܬܝܐ. ܕܪܫܐ ܐܚܪܢܐ ܝܘܚ ܫܩܝܠܐ ܠܗ، ܫܩܠ ܠܢ ܚܠܦ ܫܡܗ̈ܐ ܡܦܪ̈ܫܐ، ܚܠܦ ܫܡܗ̈ܐ ܣܘܝܣ̈ܐ، ܐܕܝܐ ܝܠܗ ܚܠܦ ܫܡܗ̈ܐ ܡܫܐܠܢ̈ܐ ܝܢ ܒܩܪ̈ܢܐ. ܒܩܪ̈ܢܐ. ܐܢܐ ܚܠܦ ܫܡܗ̈ܐ ܒܩܪ̈ܢܐ، ܐܝܬܠܢ ܟܣܠܗ علامة استفهام. ܒܩܘܪܐ ܝܠܗ سؤال، ܒܩܘܪܐ ܕܐܟܝ ܕܐܢܐ ܒܩܪܢ ܡܢܝܟܘܢ ܘܐܚܬܘܢ ܡܓܘܒܝܬܘܢ ܠܝ. ܐܝܬܠܢ ܐܢܐ 12 ܗܘܠܗ ܗܝܠܢ، ܐܢܐ 12 ܚܠܦ ܫܡܗ̈ܐ ܡܫܐܠܢ̈ܐ. ܐܢܐ ܒܕܪܚ ܠܗ ܓܘ ܦܬܚܡܐ. ܕܐܡܪܢܘܟܘܢ. ܟܠ ܕܐܟܝ ܕܪܝܬܘܢ ܠܗ، ܟܠ ܕܐܟܝ ܕܪܝܬܘܢ ܠܗ، ܠܐ ܝܠܗ شرط ܐܠܐ ܡܐܟ ܟܬܒܐ، ܠܐ ܝܠܗ شرط ܡܐܟ ܕܐܢܝ ܕܐܢܐ ܟܬܒܢ ܠܘܟܘܢ. ܒܣ ܦܬܚܡܐ ܕܝܟܘܢ ܗܘܝܐ ܕܘܙ ܕܘܙ ܝܠܗ. ܦܬܚܡܐ ܡܢ ܓܢܝܟܘܢ ܟܬܒܝܬܘܢ ܠܗ ܙܐ، ܦܬܚܡܐ ܕܝܟܘܢ ܗܘܝܐ ܕܘܙ ܕܘܙ ܝܠܗ. ܐܢ ܝܕܥܝܬܘܢ ܠܗ ܣܘܟܠܐ ܕܝܗ، رأساً ܡܨܝܬܘܢ ܕܪܝܬܘܢ ܠܗ ܓܘ ܦܬܚܡܐ. ܐܟܐ ܐܝܬܠܢ من. من، ܗܪ ܐܦ ܐܚܢܝ ܡܦܠܚܚ ܐܢܝ من. من، ܡܢܝ، من. ܐܟܐ، مثلاً ܐܢ ܐܡܪܢܝ، ܡܢ ܐܙܠ ܢܝܢܘܐ؟ ܕܘܙ ܝܠܗ. ܡܢ ܩܪܐ ܠܗ ܕܪܫܐ؟ ܐܟܐ، ܡܢ ܐܙܠ ܐܪܒܝܠ؟ ܐܟܐ ܟܠ ܡܢܕܝ ܕܟܬܒܚ ܐܚܢܝ ܕܘܙ ܝܠܗ، ܒܣ المهم ܝܕܥܚ ܐܚܢܝ معنى ܕܝܗ ܡܐ ܡܢܕܝ ܝܠܗ. ܒܝܢܝܟܘܢ ܚܣܢܝܐ. من، من. ܐܝܬܠܢ ܐܟܐ، ܗܘ ܚܙܝܐ ܩܡ ܥܝܢܝ، ܕܐܡܪܚ ܐܚܢܝ ܡܢ ܦܬܚ ܠܬܪܥܐ؟ ܡܢܝ ܩܡ ܦܬܚ ܠܬܪܥܐ؟ ܠܬܪܥܐ. ܡܢ ܦܬܚ ܠܬܪܥܐ؟ علامة سؤال ܡܬܚ ܠܗ، ܩܕ ܝܕܥܚ ܐܚܢܝ ܕܝܘܚ سؤال ܒܩܘܪܐ. ܡܢ ܦܬܚ ܠܬܪܥܐ؟ ܗܠ ܕܝܡܪܝ ܛܠܚ ܓܘ ܟܬܒܐ ܟܬܝܒ ܠܢ ܡܢ ܐܙܠ ܢܝܢܘܐ. ܒܣ ܠܐ ܝܠܗ شرط ܐܠܐ ܟܬܒܚ ܐܚܢܝ ܡܢ ܐܙܠ ܢܝܢܘܐ. ܡܢ ܩܪܐ ܠܗ ܕܪܫܐ؟ ܐܝ ܠܐ ܝܠܗ شرط، ܟܠ ܡܢܕܝ ܕܟܬܒܚ ܐܚܢܝ ܕܘܙ ܝܠܗ. ܐܝ ܟܬܒܝܬܘܢ، ܐܝ ܟܬܒܝܬܘܢ، ܡܢ ܓܢܝܟܘܢ ܟܬܒܝܬܘܢ، ܟܠ ܡܢܕܝ ܕܟܬܒܝܬܘܢ ܕܘܙ ܝܠܗ. ܐܝܬܠܢ ما، ܐܝܐ ما، ܐܝܬ ܛܐ ܗܘܢܢܐ ܘܠܐ ܗܘܢܢܐ. ܛܐ ܗܘܢܢܐ ܘܠܐ ܗܘܢܢܐ، ܐܢܐ ܡܐܝܟܐ ܝܕܥܝܬܘܢ ܕܐܡܪܢܘܟܘܢ العاقل وغير العاقل، ܝܥܢܝ ܗܘܢܢܐ ܘܠܐ ܗܘܢܢܐ. ܒܣ ܝܕܥܝܬܘܢ ما ܝܥܢܝ ما. ما، ܐܟܐ ܡܨܚ ܐܚܢܝ، ܡܐ ܕܪܫܐ ܩܪܐ ܐܢܬ؟ ما ܝܠܗ ܫܡܘܟ. ܟܠ ܡܢܕܝ ܕܒܥܝܬܘܢ ܐܚܬܘܢ، ܟܠ ܡܢܕܝ ܕܒܥܝܬܘܢ ܐܚܬܘܢ ܗܘ ܟܬܒܝܬܘܢ. ܐܟܐ مثلاً ܕܝܗ ܒܬ ܐܡܪܢ ܡܐ ܝܠܗ ܫܡܘܟ، ܡܐ ܝܠܗ ܫܡܐ ܕܡܕܪܫܬܘܟ، ܡܐ ܝܠܗ ܫܡܐ ܕܐܒܘܟ، ܡܐ ܝܠܗ ܫܡܐ ܕܡܬܘܟ، ܟܠ ܡܢܕܝ ܕܟܬܒܚ ܐܚܢܝ ܒܣ ܝܕܥܚ ܐܚܢܝ ما، معنى ܕܝܗ ما. ما. ܗܪ ܐܝ ܒܣܢܝ ܛܠܚ ܝܠܗ، ܡܐ ܝܠܗ ܫܡܘܟ؟ ܫܡܘܟ. ܐܦ ܐܝ ܦܪܩ ܠܗ. أين؟ ܐܦ ܐܝ ܐܬܝܐ ܡܢܝ ܝܠܗ. ܒܣ ܐܝܐ أين ܐܬܝܐ ܛܐ ܐܘܪܙܐ. ܠܐ ܒܪܝܐ ܡܦܠܚܚ ܠܗ ܛܐ ܢܩܒܐ. ܕܪܝܬܘܢ ܒܠܐ، ܐܝ أين. أين ܒܣ ܛܐ ܐܘܪܙܐ ܐܬܝܐ، ܠܐ ܒܪܝܐ ܡܦܠܚܚ ܠܗ ܛܐ ܢܩܒܐ. ܐܝܬܠܢ ܛܐ ܢܩܒܐ ܙܐ. ܐܝܬܠܢ ܛܐ ܢܩܒܐ، ܛܐ ܐܘܪܙܐ ܝܠܗ. أين. ܐܝܬܠܢ أين. ܝܥܢܝ أين ܐܝܡܐ؟ ܡܐ ܒܬ ܐܡܪܚ ܐܚܢܝ؟ أين ܒܟܬܒܚ ܠܗ؟ أين ܟܬܒܐ؟ ܐܝܡܐ ܟܬܒܐ ܐܝܬܠܟܝ؟ أين ܟܬܒܐ ܐܝܬܠܘܟ؟ أين ܟܬܒܐ ܐܝܬܠܘܟ؟ ܐܝܢܐ ܟܬܒܐ ܐܝܬܠܘܟ؟ ܐܢ ܐܡܪܚ ܐܚܢܝ ܐܝܬܠܟܝ ܚܠܛܐ ܝܠܗ، ܛܐ ܒܠܬܐ ܝܠܗ ܐܝܬܠܟܝ. ܒܠܬܐ ܝܠܗ. ܐܝܢܐ ܟܬܒܐ ܐܝܬܠܘܟ؟ ܐܝܢܐ ܕܪܗܡ ܝܘܠܦܢܐ؟ ܗܘ ܫܩܝܠ ܠܗ ܓܘ ܝܘܠܦܢܐ. ܐܠܗܐ ܗܘ ܝܘܠܦܢܐ، ܐܝܢܐ ܕܪܗܡ ܝܘܠܦܢܐ؟ ܐܝܢܝ ܝܠܗ ܕܡܚܒ ܝܘܠܦܢܐ؟ ܟܠܢ ܡܚܒܚ ܠܝܘܠܦܢܐ. ܘܕܠܐ ܡܚܒ ܠܝܘܠܦܢܐ، ܗܘ ܚܕ ܐܢܫܐ ܪܚܩܐ ܡܢܘܟ جاهل ܝܠܗ. ܐܝܕܐ، ܐܦ ܐܝ نفس ܕمعنى ܝܠܗ ܒܣ ܛܐ ܢܩܒܐ ܒܬ ܐܬܝܐ. ܐܝܕܐ، ܡܢܝ ܝܠܗ ܐܝܕܐ؟ ܐܟܐ ܝܠܗ ܟܬܝܒܐ ܐܝܕܐ ܝܠܦܬܐ ܐܝܬ ܡܕܡܝܬܐ ܥܠ ܣܕܪܐ. ܒܣ ܚܕ ܫܪܚܬܐ ܒܬ ܗܘܝ ܛܠܗ. ܒܬ ܐܡܪܚ ܠܘܟܘܢ ܚܕ ܡܢܕܝ ܬܘ ܣܢܝ. ܐܝܕܐ، ܐܝܕܐ ܝܠܦܬܐ، ܝܠܦܬܐ ܟܫܝܪܬܐ. ܡܢܝ ܝܠܗ ܝܠܦܬܐ ܟܫܝܪܬܐ؟ ܐܝܕܐ ܝܠܦܬܐ ܢܨܝܚܬܐ. ܟܫܝܪܬܐ. ܐܝܕܐ ܝܠܦܬܐ ܟܫܝܪܬܐ. ܐܝܢܝ ܝܠܗ ܝܠܦܬܐ ܟܫܝܪܬܐ؟ ما شاء الله ܐܚܬܘܢ ܟܠܝܟܘܢ ܟܫܝܪ̈ܐ ܝܬܘܢ. ܐܝܕܐ ܝܠܦܬܐ ܟܫܝܪܬܐ. ܐܟܐ ܐܝܬܠܢ ܐܝܐ ܐܝܠܝܢ. ܐܝ ܐܝܠܝܢ. ܡܢܝ ܝܠܗ؟ ܐܢܐ ܐܝܠܝܢ ܝܕܥܝ ܛܐ ܕܟܪܐ ܘܛܐ ܢܩܒܐ. ܡܨܚ ܡܦܠܚܚ ܠܗ ܐܢܐ ܐܝܠܝܢ ܛܐ ܕܟܪܐ ܘܛܐ ܢܩܒܐ. ܪܒܐ ܝܠܗ. ܐܝܠܝܢ. ܐܝܠܝܢ. ܒܬ ܐܡܪܚ ܐܚܢܝ، ܡܐ ܒܬ ܐܡܪܚ ܐܚܢܝ؟ ܐܝܠܝܢ. ܐܝܢܝ ܐܝܠܝܢ؟ ܐܝܟ ܐܡܝܪܝ ܛܪܘܒܐ ܝܠܗ. ܒعربية ܐܡܪܝ ܠܗ جمع، ܐܝܠܝܢ. ܟܬܒ̈ܐ ܐܝܬܠܟܘܢ؟ ܐܝܬܠܟܘܢ؟ ܐܝ ܛܐ ܕܐܢܝ ܡܬܝܐ ܠܝ؟ ܡܬܝܐ ܠܝ ܛܐ ܐܘܪ̈ܙܐ. ܛܐ ܢܩܒ̈ܐ. ܐܝܠܝܢ، ܐܝܢܝ ܝܠܗܝ؟ ܡܠܦܢܝܬܐ. ܐܡܐ ܐܚܢܢ ܚܝܪܐ ܬܠܬܐ ܙܘܕܐ. ܚܪܝܐ ܡܛܪܣܢ ܠܗ. ܡܠܦܢܝܬܐ ܪܚܝܡܬܐ. ܐܝܢܝ ܝܠܗܝ؟ ܪܒܝܬܐ ܕܝܠܗ ܡܘܚܒܐ. ܟܠ ܐܚܬܘܢ ܒܥܝܬܘܢ ܕܝܠܗ ܛܠܝܟܘܢ ܡܘܚܒܐ ܐܢܝ ܝܠܗܝ. ܐܝܠܝܢ، ܡܠܦܢܝܬܐ ܪܚܝܡܬܐ. ܐܝܢܝ ܝܠܗܝ؟ ܐܢܐ ܪܒܝܢ ܕܝܠܗ ܡܘܚܒܐ. ܡܢܐ، ܝܥܢܝ ܡܘܕܝ، ܡܢܐ. ܐܟܐ ܠܢ ܒܩܘܠ ܡܢܐ. ܟܠܗ علامة سؤال ܝܘܚ ܡܬܘܒ ܠܗ. سبب سؤال ܝܠܗ، ܡܪܐ ܕܪܫܢ ܝܠܗ ܠܐ ܫܡܗ̈ܐ ܡܫܐܠܢ̈ܐ. ܡܢܐ. ܡܢܐ. ܕܐܡܪܚ ܠܝ مثلا ܡܢܐ ܥܒܕ ܬܓܪܐ، ܡܢܐ ܥܒܕ ܐܢܬ، ܡܢܐ ܥܒܕ ܐܘܟ. ܟܠ ܡܢܕܝ ܕܟܬܒܚ ܠܝ ܕܘܙ ܝܠܗ. ܡܢܐ، ܡܢܐ ܥܒܕ، ܡܘܕܝ ܥܒܕ ܠܗ؟ ܬܓܪܐ. ܬܓܪܐ ܝܥܢܝ تاجر. ܬܓܪܐ. ܡܘ ܥܒܕ ܠܗ؟ تاجر. ܡܐ ܝܥܒܕ؟ ܡܙܒܢ ܡܢܕܝܢ̈ܐ تاجر. ܡܐ ܝܥܒܕ؟ ܐܝܟܐ، ܐܝܬܠܢܝ ܐܝܟܐ، ܝܥܢܝ ܐܝܟܐ. ܐܝܟܐ، ܒܩܪܚ ܢܝ ܐܝܟܐ. ܬܡܢܝܬܘܢ ܛܐ ܚܕ ܚܒܪܐ ܚܘ، ܐܝܟܐ ܐܙܠ فلان. ܐܝܟܐ ܐܙܠ فلان، مثلا ܬܡܢܝܬܘܢ ܐܝܟܐ ܐܙܠ ܝܘܣܦ، ܐܝܟܐ ܐܙܠ ܝܐܝܠ، ܐܝܟܐ ܐܙܠ ܫܡܥܘܢ، ܟܠ ܡܢܕܝ ܬܡܢܝܬܘܢ ܕܘܙ ܝܠܗ. ܐܝܟܐ ܐܙܠ ܐܘܟ، ܐܝܟܐ ܐܙܠ ܚܒܪܘܟ، ܐܝܟܐ ܐܙܠ، ܕܐܡܪܚ ܢܝ ܚܕ ܬܠܬܐ ܓܘ ܣܕܪܐ. ܐܝܟܐ ܐܙܠ ܫܡܥܘܢ، ܒܬ ܫܒܩܢ ܡܢܝܟܘܢ ܕܠܐ ܦܝܫܐ. ܫܡܥܘܢ. ܠܐܝܟܐ ܐܙܠ ܫܡܥܘܢ؟ ܐܝܟܐ ܐܙܠ ܫܡܥܘܢ؟ ܠܐܝܟܐ ܐܙܝܠܗ ܫܡܥܘܢ؟ ܐܚ ܒܩܘܪܐ. ܩܕ ܝܕܥܚ ܢܝ ܚܙܐ، ܒܥܝܚ ܢܝ ܝܕܥܚ ܐܝܟܐ ܐܙܝܠܗ ܫܡܥܘܢ. ܟܡܐ، ܐܝܐ ܟܡܐ ܗܘܠܗ ܒܝܕܥܝܐ ܛܐ كمية، ܛܐ كمية. ܚܙܚ ܛܐ ܙܘܙ̈ܐ ܗܘܝܐ، ܛܐ ܚܕ ܡܢܕܝ ܐܚܪܢܐ ܗܘܝܐ، ܛܐ ܙܘܙ̈ܐ ܝܠܗ، ܛܐ ܓܘܠ̈ܐ ܝܠܗ، ܛܐ ܐܬܢܒ̈ܐ ܝܠܗ، كمية ܝܠܗ، ܡܪܐ ܐܝ كمية ܝܠܗ، ܟܡܐ، ܗܘܠܗ ܡܪܐ ܒܩܘܪܐ. ܟܡܐ. مثلا ܕܐܡܪܚ ܟܡܐ ܙܘܙ̈ܐ ܐܝܬܠܘܟ. ܟܡܐ ܩܢܝܐ ܐܝܬܠܟܘܢ. ܟܡܐ ܕܪܫܐ ܩܪܬ ܐܬܝ ܓܘ ܝܘܡܐ. ܟܡܐ ܡܠܦܢ̈ܐ ܐܝܬܠܘܟ ܓܘ ܡܕܪܫܬܐ. ܟܡܐ ܫܢܝܢ ܐܝܬܠܘܟ. ܐܝ، ܟܡ ܕܝܬ ܒܩܪܢܝ ܕܘܣ ܝܠܗ. ܗܪ ܕܐܡܪܚ ܐܝܐ ܝܠܗ ܡܘܦܠܚ ܠܗ. ܟܡܐ ܫܢܝܢ، ܝܥܢܝ ܫܢ̈ܐ. ܐܝܬܠܘܟ. ܟܡܐ ܫܢܝܢ ܐܝܬܠܘܟ. ܐܦ ܐܝܐ ܩܡ ܐܡܪܚ ܠܗ. ܡܢܘ، من هو، ܡܢܘ. ܝܥܢܝ ܡܢܝ، ܕܡܢܝ. ܡܨܚ ܐܡܪܚ ܐܢܝ ܒܪܬ ܡܢܘ. ܝܥܢܝ ܒܪܬ ܡܢܝ، ܒܬ ܡܨܚ ܐܡܪܚ ܠܗ ܒܪܬ ܡܢܘ. ܡܢܘ ܟܬܒ ܠܗ ܕܪܫܐ. ܡܢܘ ܦܬܚ ܠܗ ܬܪܥܐ، ܐܦ ܐܝ ܡܨܚ ܐܢܝ ܐܡܪܚ ܠܗ. ܡܢܘ ܐܙܠ ܠܒܝܬܐ، ܐܦ ܐܝ ܡܨܚ ܐܡܪܚ ܠܗ. ܡܢܘ، ܡܢܘ ܟܬܒ، ܡܢܝ ܝܠܗ ܕܟܬܒ ܠܗ، ܟܬܒ. ܡܢܘ ܟܬܒ ܥܠ ܠܘܚܐ، ܡܢܝ ܟܬܒ ܠܗ ܒܪܫ ܠܘܚܐ. ܥܠ ܠܘܚܐ. ܡܢܘ ܟܬܒ ܥܠ ܠܘܚܐ. ܐܢܐ، ܐܝܐ ܚܢܫܝ ܥܒܪܐ ܓܘ ܕܐܢܐ، ܒܣ ܝܕܥܝ ܐܚܬܘܢ ܡܨܝܬܘܢ ܡܨܠܝܬܘܢ ܠܗ ܠܬܚܬ. ܐܚܬܘܢ ܡܨܝܬܘܢ ܡܨܠܝܬܘܢ ܠܗ ܕܘܟܬ ܣܒܘܪܐ، ܣܒܘܪܐ ܕܝܝ ܟܪܝܐ ܝܠܗ ܘܦܬܝܐ ܝܠܗ. ܐܚܬܘܢ ܣܦܪܘܢܐ ܕܝܟܘܢ ܝܪܝܟܐ ܝܠܗ ܘܥܝܩܐ ܝܠܗ. ܐܟܐ ܩܡ ܟܬܒܢ ܐܟܐ، ܐܟܐ ܚܢܫܝ ܪܚܩܐ ܝܠܗ ܡܢ ܕܐܢܐ ܐܟܐ، ܠܝܬ ܠܗ ܚܡ. ܬܘܕܢ ܗܕܟܐ، ܛܬ ܠܗ ܚܘܛܝܬܘܢ ܠܗ ܓܕܝ ܚܪܬܐ. ܐܚܬܘܢ ܐܝܬܠܘܟܘܢ ܕܘܟܐ ܚܘܕܐ ܟܬܒܝܬܘܢ ܠܗ. ܐܪܥܐ. ܐܝܐ ܠܢ ܒܩܘܪ ܐܪܥܐ، هل فلان ܡܢܕܝ ܗܕܟܐ ܝܠܗ؟ ܐܪܥܐ. ܐܪܥܐ ܐܝܬܠܟ ܨܡܕܐ؟ ܐܪܥܐ ܐܝܬܠܘܟ ܡܠܦܢܐ؟ ܐܪܥܐ ܡܚܒܬ ܠܐܒܘܟ؟ ܐܪܥܐ ܡܚܒܬ ܠܐܡܘܟ؟ ܐܪܥܐ ܡܚܒܬ ܠܡܠܦܢܝܬܘܟ؟ ܐܪܥܐ ܡܚܒܬ ܠܐܬܪܘܟ؟ ܟܡ ܕܝܬ ܐܡܪܚ ܐܢܝ ܕܘܣ ܝܠܗ. ܐܪܥܐ. ܡܚܒܬ ܠܐܬܪܘܟ. ܐܘ ܠܡܬܘܟ. ܠܐܬܪܘܟ. ܐܪܐ ܡܚܒܬ ܠܐܬܪܘܟ. ܐܡܬ، ܝܥܢܝ ܐܝܡܠ. ܒܥܪܒܝ ܐܡܪܝ ܠܗ متى، ܠܝܬ ܠܢ ܫܘܠܐ ܡܢ ܕܝ، ܐܢܐ ܒܠܫܢܐ ܕܓܢܝ ܒܬ ܐܡܪܢ ܠܘܟܘܢ. ܐܡܬ، ܝܥܢܝ ܐܝܡܠ. ܐܡܬ ܐܬܥܪ، مثلا ܬܡܢ ܝܘܚܢܢ ܡܢ ܫܢܬܐ. ܐܡܬ ܢܦܩ ܫܒܪܐ ܡܢ ܒܝܬܐ. ܐܡܬ ܢܩܫ ܙܓܐ ܕܗܪܓܐ. ܟܠ ܡܢܕܝ ܕܐܡܪܚ ܕܘܙ ܝܠܗ، ܒܣ ܐܝ ܒܣܢܝ ܛܠܝܟܘ. ܐܡܬ. ܟܠ ܕܐܡܪܚ ܠܝ ܕܘܙ ܝܠܗ، ܬܝ ܟܪܝܬܐ ܛܠܝܟܘ ܕܘܙ ܝܠܗ. ܐܡܬ ܢܩܫ. ܐܝ ܟܬܒ ܢܦܩ. ܐܦ ܢܦܩ ܕܘܙ ܝܠܗ. ܢܦܩ ܫܒܪܐ ܡܢ ܒܝܬܐ. ܐܡܬ ܢܩܫ ܙܓܐ، ܐܝܢܝ ܙܓܐ ܒܬ ܐܡܪܚ ܠܝ؟ ܕܡܕܪܫܬܐ، ܕܥܕܬܐ، ܕܟܠ ܡܢܕܝ ܕܗܘܐ. ܕܡܕܪܫܬܐ. ܐܡܬ ܢܩܫ ܙܓܐ ܕܡܕܪܫܬܐ. ܐܢܐ ܐܝܬܠܢܝ، ܐܢܐ تقريبا معنى ܕܝܗ ܝܕܥܝܬܘܢ ܠܗ، ܟܠܗ ܒܝܕܥܝܬܘܢ ܠܗ. ܡܐ ܒܬ ܥܒܕܚ ܠܗ؟ ܒܣ ܕܪܚ ܠܗ ܓܘ ܦܬܚܡܐ. ܒܣ ܕܪܚ ܠܗ ܓܘ ܦܬܚܡܐ. ܐܝܡܢ ܡܬܝܚ ܠܗ ܚܘܫܝ ܐܚܢܝ، ܐܢ ܡܬܝܚ ܠܗ ܢܘܪܐ اختيارات، اختيارات ܚܕ ܡܢܕܝ ܐܚܪܢܐ، مثلا ܡܬܝܚ ܠܗ ܒܬ ܐܡܪܚ ܠܝ ܐܝܢܝ ܡܢܝܗܝ ܝܠܗ ܒܫܩܠܐ ܡܐܟ ܕܐܢܐ. ܘܐܢ ܗܘܐ ܠܗ ܗܕܟܐ ܙܐ، ܐܢܐ ܛܥܝܐ ܠܟ ܕܡܬܝܢܝܟܘܢ ܗܕܟܐ، ܐܢܝ ܟܬܒܢܗ، ܐܡܪܢ ܟܬܒܘ ܠܗ ܕܪܘܡܘ ܠܗ ܓܘ ܦܬܚܡܐ. ܐܝ ܚܙܢ ܦܬܚܡܐ ܝܗܘܐ معنى ܕܘܙ، ܕܘܙ ܝܠܗ. ܒܣ ܐܢ ܠܐ ܝܗܘܐ معنى ܕܘܙ ܟܬܒܝܬܘܢ، ܐܢܐ ܒܣ ܚܕ ܡܢܕܝ ܗܘܝܢ ܡܪܐ ܘܐܚܬܘܢ ܐܙܠܝܬܘܢ ܚܕ ܡܢܕܝ ܐܚܪܢܐ، طبعا ܐܝ ܚܠܛܐ ܒܬ ܗܘܝܐ. ܐܝ ܡܢܩܠܝܬܘܢ ܠܗ ܠܣܦܪܘܢܝܟܘܢ، ܕܐܟܝ ܕܐܚܬܘܢ ܒܥܝܬܘܢ، ܒܣ ܐܢ ܒܥܝܬܘܢ ܐܝ ܥܒܕܬ ܠܗ ܐܢܐ، ܐܢܐ ܣܢܝܝ، ܐܢܐ ܚܒܪ̈ܢܐ، ܐܢܐ كلمات ܣܢܝܝ ܐܢܝ ܟܬܒܬ ܠܘܟܘܢ، ܒܥܝܬܘܢ ܢܩܠܝܬܘܢ ܠܗ ܙܐ ܡܐܟ ܗܢ ܟܬܒܐ، عادي ܕܪܣܬ ܝܠܗ. ܡܫܝܢܐ. ܐܝܬܠܢܝ ܕܘܪܫܐ ܕܝܗ. ܕܘܪܫܐ ܕܝܗ ܙܐ ܡܚܠܠܚ ܠܗ ܐܢܐ ܘܐܚܬܘܢ ܡܢ ܕܚܕܕܐ. ܕܘܪܫܐ ܓܪܓ ܟܠܗ ܛܠܝܟܘܢ، ܒܣ ܐܦ ܐܢܐ ܡܗܝܪܢܝܟܘܢ. ܕܘܪܫܐ، ܕܘܪܫܐ ܝܕܥܝܬܘܢ ܡܐ ܡܢܕܝ ܝܠܗ، ܠܐ ܕܥܬ ܐܡܪܢ تمارين. ܗܪ ܕܘܪܫܐ ܡܦܠܚ ܐܢܝ. ܐܠܦ، ܣܝܡ ܚܠܦ ܫܡܗ̈ܐ ܕܐܬܝܢ ܓܘ ܦܬܚܡܐ ܡܘܬܪܢܐ. ܗܪ نفس ܕܐܢܐ ܐܟܐ ܝܠܗ. ܣܝܡ ܚܠܦ ܫܡܗ̈ܐ ܕܐܬܝܢ ܓܘ ܦܬܚܡܐ ܡܘܬܪܢܐ. ܝܥܢܝ ܕܝܗܒܝ ܠܢ ܝܘܬܪܢܐ ܓܪܓ ܕܪܚ ܠܗܝ. ܐܝܬܠܢܝ ܚܕ ܓܗܐ ܐܚܪܬܐ ܡܐ ܡܢܕܝ ܝܠܗ، ܗܪ ܐܢܐ ܝܠܗ. ܒܣ نفس ܕܐܢܐ ܐܚܪܢܐ ܥܒܕܚ ܠܗ ܡܐ. ܐܝܢܐ. ܐܝ ܡܝܪܐ ܛܘܪܙܐ ܕܐܬܝܐ. ܐܝܢܐ، ܐܝܠܝܢ. ܛܘܪܙܐ ܟܬܒܚ ܠܗ ܘܛܢܩܘ ܟܬܒܚ ܠܗ ܕܘܙ ܝܠܗ. ܐܪܐ. ܐܡܬ، ܐܝܡܠ. ܐܝܐ ܕܝܢ ܦܠܛܚ ܠܗ. ܐܝܬܠܢܝ ܡܐ. ܡܐ. ܐܝܐ ܟܬܝܒ ܡܐ ܝܠܗ ܫܡܘܟ ܓܘ ܕܘܪܫܐ، ܐܟܐ ܒܟܬܒܚ ܢܝ. ܐܝ ܛܬ ܡܒܝܢܬ ܝܠܗ ܡܚ ܬܡܠܝ ܬܣܡ ܟܕ ܝܠܗ. ܡܐ، ܡܐ ܒܬ ܐܡܪܚ ܢܝ؟ ܡܐ ܕܪܫܐ ܩܪܐ ܐܢܬ. ܛܠܝܟܘܟ ܡܪܐ، ܡܐ ܕܪܫܐ ܩܪܐ ܐܢܬ. ܡܐ ܕܪܫܐ ܩܪܐ ܐܢܬ. ܐܘܪܙܐ ܗܘܝܐ، ܢܩܒܐ ܗܘܝܐ. ܐܝ، ܝܠܗ ܡܪܐ ܛܐ للعاقل وخير العاقل ܝܠܗ ܡܐ، ܒܣ ܐܟܐ ܥܒܝܕܐ ܠܝ ܛܐ ܐܘܪܙܐ، ܕܪܫܐ ܩܪܐ ܐܢܬ ܒܣ ܕܝܚ ܠܗ، ܡܐ ܕܪܫܐ ܩܪܐ ܐܢܬ، ܒܣ ܐܘܪܙܐ. ܐܝܢܐ ܐܟܐ ܙܐ ܐܘܪܚܐ ܝܠܗ. ܐܝ ܙܐ ܛܐ ܐܘܪܙܐ ܝܠܗ. ܡܪܢ ܡܐ ܒܬ ܐܡܪܚ ܢܝ؟ ܐܝܢܐ. ܒܟܬܒܚ ܢܝ ܐܬܝ ܫܩܝܠܐ ܠܗ ܘܚܠܝܦܐ ܠܗ ܓܘ ܝܘܠܦܢܐ. ܝܥܢܝ ܒܬ ܐܡܪܚ ܢܝ، ܐܝܢܐ ܕܪܚܡ ܝܘܠܦܢܐ؟ ܡܢܝ ܝܠܗ ܕܒܥܐ ܠܗ ܝܘܠܦܢܐ؟ ܐܝܢܐ ܕܪܚܡ ܝܘܠܦܢܐ؟ ܐܢ ܠܐ ܒܥܝܚ ܗܘܐ ܠܝ ܝܘܠܦܢܐ، ܠܐ ܐܬܚ ܠܡܕܪܫܬܐ. ܐܝܢܐ ܕܪܟܡ ܝܘܠܦܢܐ، ܡܢܝ ܝܠܗ ܕܡܚܒ ܝܘܠܦܢܐ؟ ܟܠܢ ܡܚܒܚ ܠܗ ܝܘܠܦܢܐ. ܐܝܠܝܢ؟ ܐܝܠܝܢ؟ ܬܡ ܠܚܢܝ ܐܝܐ ܒܫܢܐ. ܐܝܠܝܢ. ܒܣ ܗܝ ܛܐ جمع، ܛܐ ܐܘܪܙܐ ܡܬܝܚܢܝ، ܛܐ ܢܩܒܐ ܗܘܝܐ نفس ܡܢܕܝ ܝܠܗ، ܒܣ ܗܝ ܛܐ ܪܘܒܐ. ܐܝܠܝܢ. ܐܣܝܐ، ܐܣܝܐ ܡܗܝܪܐ. ܐܝܢܝ ܝܠܗ ܐܢ دكتور ܡܗܝܪܐ. ܐܣܝܐ ܡܗܝܪܐ. ܗܘܢ ܟܬܒܬ ܠܗ ܠܐ ܕܥܝ ܬܪܝ ܓܗ̈ܐ ܕܟܬܒܢ ܠܗ ܛܐ ܢܩܒܐ ܓܝ، ܒܣ ܝܕܥܝܬܘܢ ܛܐ ܐܘܪܙܐ ܘܛܐ ܢܩܒܐ ܝܬܝܐ. ܐܪܐ. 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 ܐܝܬܠܘܟ ܪܕܝܬܐ؟ ܐܢ ܐܬܝ ܠܝܬܠܘܟ ܒܒܘܟ ܐܝܬܠܗ، ܝܡܘܟ ܐܝܬܠܗ. ܐܪܐ ܐܝܬܠܘܟ ܪܕܝܬܐ؟ ܐܗܢܝ سؤال ܝܘܢ ܒܩܘܪܐ. ܐܪܐ ܐܝܬܠܘܟ ܪܕܝܬܐ؟ ܐܡܬ. ܟܬܒܢܝ. ܐܡܬ. ܢܦܩ ܦܠܛܠܗ. ܢܦܩ. ܫܒܪܐ، ܝܥܢܝ ܝܠܐ ܙܥܘܪܐ. ܡܢ ܐܝܟܐ؟ ܒܝܬܐ. ܐܡܬ ܢܦܩ ܫܒܪܐ ܡܢ ܒܝܬܐ. ܟܠ ܡܢܕܝ ܕܟܬܒܝܬܘܢ ܐܡܪܬܐ ܕܘܙ ܝܠܗ، ܒܣ ܝܗܒܐ معنى ܕܘܙ ܕܘܙ ܝܠܗ. ܒܣ ܣܘܟܠܐ ܕܝܗ ܕܘܙ ܕܘܙ ܝܠܗ. ܦܪܩ ܠܗ ܐܝܐ. ܦܪܩ ܠܗ. ܬܐ ܒܝܬ. ܕܪܫ ܒܝܬ ܓܝ ܡܦܠܛܚ ܠܗ. ܒܝܬ. ܒܝܬ ܡܠ ܡܪܐ. ܒܝܬ. ܒܝܬ. ܐܠܦ ܦܪܩ ܠܗ ܒܝܬ ܓܒܝ. ܝܥܢܝ ܓܒܝ. ܓܒܝ ܝܥܢܝ ܓܒܝ. ܠܚܠܦ. ܠܚܠܦ. ܫܡܐ. ܠܚܝܡܐ. ܡܢ ܓܘ ܩܫܬܬܐ، ܡܢ ܓܘ ܕܐܢܐ ܩܫܬܬܐ. ܒܥܪܒܝ ܐܡܪܝ ܠܗ قوس. ܩܫܬܬܐ. ܐܚܢܝ ܐܡܪܝ ܩܫܬܬܐ. ܐܘܬܚܐ. ܣܦܝܩܘܢܐ. ܐܟܠ ܐܢܬ ܒܨܦܪܐ. ܐܟܠ ܐܢܬ ܒܨܦܪܐ. ܨܦܪܐ. ܐܟܠ ܐܢܬ ܨܦܪܐ. سؤال ܡܬܚ ܠܗ. ܚܪܒ ܟܬܒܢ ܠܗ ܐܚܘܢܐ ܐܟܐ. ܘܕܬܪܝ، ܢܩܫ ܙܓܐ ܕܗܪܓܐ، ܡܚܝܠܗ. ܢܩܫ ܙܓܐ، ܙܝܓܐ، ܕܗܪܓܐ ܕܪܣܐ، ܕܐܝܡܢ ܕܗܘܠܚ ܓܘ ܕܪܣܐ. ܕܗܪܓܐ. ܐܝ ܕܗܪܓܐ جمع ܝܠܗ، ܡܬܚܢܝ ܣܝܡܬ ܟܘܢܫܐ ܐܟܐ، ܗܘ ܫܩܝܠ ܠܗ ܕܗܪܓܐ. ܘܬܠܬܐ، ܪܫܡ ܠܗ ܨܘܪܬܐ. ܪܫܡ ܠܗ ܨܘܪܬܐ. ܪܫܡ ܨܘܪܬܐ. ܐܪܒܥܐ، ܙܒܢܬ ܠܩܢܝܐ. ܠܩܢܝܐ. ܙܒܢܬ ܠܩܢܝܐ. ܘܕܚܡܫܐ ܘܚܪܝܬܐ ܡܢ ܣܦܝܩܘܬܐ. ܐܝܬܠܟ ܪܕܝܬܐ؟ ܐܝܬܠܟ ܪܕܝܬܐ؟ ܐܝܬܠܟ ܪܕܝܬܐ؟ ܕܝܐ ܡܬܢܢ ܣܦܝܩܘܬܐ. ܘرأساً ܡܬܚ ܠܗ ܐܟܐ. ܐܟܠ ܐܢܬ ܒܨܦܪܐ ܗܘܠܗ ܗܝ ܠܢܝ ܡܢ ܘܡܐ. ܐܚܢܝ ܐܪܒܥܐ ܒܝܗܒܚ ܠܘܟܘܢ ܩܐ ܟܘܪܣܐ. ܐܪܒܥܐ اختيارات، ܐܝܟ ܕܒܫܩܠܝܬܘܢ ܚܕ، ܐܟܐ ܬܪܝ ܝܠܗ ܗܝ ܠܢܝ. ܗܘܠ ܡܪܐ، ܐܟܠ ܐܢܬ ܒܨܦܪܐ، ܝܐܟܠܬ ܐܢܬ ܒܨܦܪܐ. ܒܬ ܐܡܪܚ ܢܝ ܡܢ ܐܟܠ، ܡܢܝ ܝܐܟܠܬ ܐܢܬ ܒܨܦܪܐ؟ ܐܢ ܡܐ ܐܟܠ ܐܢܬ ܒܨܦܪܐ، ܡܐ ܝܐܟܠܬ ܐܢܬ ܒܨܦܪܐ؟ ܐܝܢܝ ܒܫܩܠܚ؟ ܐܝܢܝ ܝܐܟܠܚ ܢܝ، ܝܐܟܠܚ ܢܝ ܚܕ. ܐܢ ܡܐ ܐܟܠ ܐܢܝ، ܡܐ ܝܐܟܠܚ ܢܝ. ܝܥܢܝ ܒܫܩܠܐ ܡܐ ܒܣܡܐ ܓܢܝ ܒܫܩܠܐ. ܡܐ ܐܟܐ ܠܐܬܝ ܒܨܦܪܐ؟ ܡܘܕܝ ܝܠܗ ܕܐܬܝ ܒܨܦܪܐ ܒܩܕܡܬܐ؟ ܢܩܫ ܙܓܐ ܕܗܪܓܐ، ܡܚܝ ܠܗ ܙܓܐ ܕܗܪܓܐ. ܐܝܢܐ ܡܢܝ؟ ܐܘܡܬ. ܐܢܐ، ܐܝܢܐ ܝܥܢܝ ܡܚܝ ܠܗ ܙܓܐ ܕܗܪܓܐ ܘܐܘܡܬ ܙܐ نفس ܬܢܝ ܝܠܗ ܐܬܝܐ. ܗܪ نفس تقريبا ܬܪܝ ܡܨܚ ܐܢܝ ܐܡܪܚ ܠܗ. ܒܣ ܐܢܝ ܗܕܟܐ ܝܠܗ ܗܝܠܢܝ. ܐܝܢܐ ܡܢܝ ܡܚܝ ܠܗ ܙܓܐ ܕܗܪܓܐ ܘܐܘܡܬ ܐܝܡܢ ܡܚܝ ܠܗ ܙܓܐ ܕܗܪܓܐ؟ ܐܚܢܝ ܘܒܘܫ ܕܘܙ ܝܥܢܝ ܒܫܩܠܚ ܐܢܝ ܐܘܡܬ. ܐܘܡܬ ܢܩܫ ܙܓܐ ܕܗܪܓܐ. ܐܝܡܢ ܡܚܝ ܠܗ ܙܓܐ ܕܪܣܐ؟ ܐܘܡܬ، ܐܝܟ ܐܡܪܐ ܡܢܝ ܡܚܝ ܠܗ؟ ܡܢܝ ܡܚܝ ܠܗ ܙܓܐ ܕܗܪܓܐ؟ ܡܢܝ ܡܚܝ ܠܗ ܙܓܐ ܕܗܪܓܐ؟ ܘܐܘܡܬ، ܝܥܢܝ ܒܘܫ ܝܠܗ ܕܘܙ ܐܘܡܬ. ܐܝܡܢ ܡܚܝ ܠܗ ܙܓܐ ܕܗܪܓܐ؟ ܪܫܡ ܠܨܘܪܬܐ. ܡܢܘ، ܡܢܝ، ܡܢܘ. ܪܫܡ ܠܨܘܪܬܐ. ܐܢ ܡܐ. ܡܐ، ܡܐ. ܡܐ ܪܫܡ ܠܗ ܨܘܪܬܐ، ܬܡܠܚ ܠܝ ܡܢܝ ܪܫܡ ܠܗ ܨܘܪܬܐ. ܝܥܢܝ ܒܕܘܙ ܡܢܘ، ܡܢܘ ܪܫܡ ܠܗ ܠܫܟܠܐ ܨܘܪܬܐ. ܐܢ ܡܐ، ܡܐ ܪܫܡ ܠܗ ܨܘܪܬܐ. ܒܣܡܐ ܓܢܝܟܘܢ ܡܢܘ، ܒܘܫ ܝܠܗ ܕܘܙ ܡܢܘ، ܡܢܝ ܝܠܗ ܕܪܫܡ ܠܗ ܨܘܪܬܐ؟ ܡܢܘ. ܘܕܐܪܒܥܐ، ܙܒܢܬ ܠܩܢܝܐ. ܐܝܕܐ، ܡܢܝ ܝܠܗ ܙܒܢܐ ܠܩܢܝܐ؟ ܘܡܐ ܙܒܢܬ ܠܩܢܝܐ ܠܡܪܐ؟ ܐܝܕܐ ܐܘ ܡܐ. ܚܕܟܡܐ ܡܬܘܢܐ، فارزة ܚܕܟܡܐ ܐܢܐ ܝܠܗ ܡܐ ܙܒܢܬ ܠܩܢܝܐ. ܡܢܝ ܝܠܗ ܙܒܢܐ ܠܩܢܝܐ؟ ܐܢ ܡܐ ܙܒܢܐ ܠܩܢܝܐ؟ ܝܥܢܝ ܒܘܫ ܝܠܗ ܕܘܙ ܙܒܢܬ ܠܩܢܝܐ، ܐܝܕܐ. ܐܝܕܐ ܙܒܢܬ ܠܩܢܝܐ. ܡܢܝ ܝܠܗ ܙܒܢܐ ܠܩܢܝܐ؟ ܐܝܕܐ. ܣܦܝܩܘܬܐ ܕܝܢ ܐܝ ܐܚܪܝܬܐ، ܐܝܬ ܠܟܝ ܪܕܝܬܐ؟ ܐܟܘ ܠܡܪܐ. ܐܪܐ، هل. ܐܪܐ. هل ܕܝܘܚ ܐܡܝܪܐ؟ ܐܝܬܠܘܟ، ܐܟܐ ܐܝܬܠܟܝ. ܐܪܐ، ܐܝܬܠܟܝ ܪܕܝܬܐ؟ ܐܢ ܡܘܢ ܐܝܬܠܟܝ ܪܕܝܬܐ، ܡܘܕܝ ܐܝܬܠܘܟ ܪܕܝܬܐ؟ ܐܝܢܝ ܡܢ ܕܐܢܝ ܝܠܗ ܕܘܙ؟ ܐܪܐ. ܐܪܐ ܐܝܬܠܟܝ ܪܕܝܬܐ؟ هل ܐܝܬܠܘܟ ܐܬܢܒܠ؟ ܐܪܐ. ܐܪܐ ܐܝܬܠܟܝ ܪܕܝܬܐ؟ ܐܝܐ ܝܠܗ. ܡܐ ܒܬ ܥܒܕܚ ܠܗ؟ ܐܝܐ ܢܩܠܝܬܘܢ ܠܗ ܓܘ ܣܦܪܘܢܐ ܕܝܟܘܢ. ܐܝܐ ܢܩܠܝܬܘܢ ܠܗ ܓܘ ܣܦܪܘܢܐ. ܐܝܐ ܘܠܝܬܐ ܕܝܟܘܢ ܝܠܗ. ܢܩܠܝܬܘܢ ܠܗ ܓܘ ܣܦܪܘܢܐ. ܐܝܬܠܢ ܚܕ ܕܪܣܐ ܚܕܬܐ. ܫܡܐ ܕܝܗ ܡܠܐ ܝܠܗ ܚܠܦ ܫܡܗ̈ܐ ܡܚܘܝܢ̈ܐ. ܐܢܐ ܚܠܦ ܫܡܗ̈ܐ ܡܚܘܝܢ̈ܐ، ܝܥܢܝ ܫܡܢ̈ܐ ܕإشارة ܝܠܗ ܡܐܫܪܐ ܐܚܢܝ، ܚܠܦ ܫܡܗ̈ܐ ܡܚܘܝܢ̈ܐ. ܐܢܐ ܚܠܦ ܫܡܗ̈ܐ ܡܚܘܝܢ̈ܐ، ܐܝܬܠܢ ܠܩܪܝܒܐ ܘܠܪܚܝܩܐ، ܐܝܬܠܢ ܩܘܪܒܐ ܘܪܚܩܐ. ܐܢ ܐܙܠܝܬܘܢ ܡܪܝܐ ܘܡܢܬܐ، ܚܕ ܫܢܬܐ ܐܚܪܬܐ ܓܘ ܣܕܪܐ ܕܗܢ ܬܗܘܝܬܘܢ ܣܕܪܐ 7 ܒܬ ܗܘܐ ܠܘܟܘܢ ܠܩܪܝܒܐ ܘܡܨܥܝܐ ܘܪܚܩܐ. ܡܨܥܝܐ ܦܠܓܐ، ܝܥܢܝ ܠܐ ܩܪܝܒܐ ܝܠܗ ܘܠܐ ܪܚܩܐ ܝܠܗ، ܡܨܥܝܐ ܝܠܗ. ܒܣ ܓܘ ܣܕܪܐ ܫܬܝܬܐ ܒܣ ܐܝܬܠܘܟܘܢ ܠܩܪܝܒܐ ܘܠܪܚܝܩܐ. ܒܣ ܐܢ ܐܝܬܠܘܟܘܢ ܠܩܪܝܒܐ ܘܪܚܝܩܐ. ܐܟܐ ܠܩܪܝܒܐ، ܗܘ ܫܩܝܠ ܠܗ ܓܘ ܣܕܪܐ ܪܒܝܥܝܐ. ܗܢܐ. ܗܢܐ ܬܐ ܡܐ ܐܬܝܐ ܗܢܐ؟ ܐܬܝܐ ܬܐ ܚܕ ܕܟܪܐ. ܡܐ ܐܬܝܐ؟ ܬܐ ܚܕ ܕܟܪܐ. ܟܠ ܡܢܕܝ ܕܐܡܪܚ ܐܢܝ ܗܢܐ ܕܘܙ ܝܠܗ. ܗܢܐ ܬܐ ܟܠ ܡܢܕܝ ܕܐܡܪܚ ܕܘܙ ܝܠܗ، مثلا ܕܐܡܪܚ ܐܢܝ ܗܢܐ ܠܘܚܐ. ܗܢܐ ܠܘܚܐ، ܗܢܐ ܬܪܥܐ، ܗܢܐ ܐܘܐ ܦܢܓܪܝܐ، ܗܢܐ ܦܢܟܐ. ܗܢܐ ܡܘܬܒܐ، ܗܢܐ ܟܬܒܐ، ܗܢܐ ܩܢܝܐ، ܟܠ ܡܢܕܝ ܕܐܡܪܚ ܐܢܝ ܕܘܙ ܝܠܗ، ܗܢܐ ܓܒܪܐ، ܗܢܐ ܡܠܦܢܐ، ܗܢܐ ܝܠܘܦܐ، ܟܠ ܡܢܕܝ ܕܐܡܪܚ ܐܢܝ ܕܘܙ ܝܠܗ. ܒܣ ܠܩܪܝܒܐ، ܐܚܢܝ ܒܫܩܠܢ ܠܩܪܝܒܐ، ܕܐܡܪܚ مثلا ܗܢܐ ܠܘܚܐ ܘܗܢܐ ܬܪܥܐ ܘܗܢܐ ܝܠܘܦܐ ܘܐܢܐ ܡܢܕܝܢ̈ܐ ܕܝܠܗ ܩܘܪܒܢܝ، ܐܝ ܒܪܝܐ ܬܐ ܪܚܩܐ ܓܝ ܡܦܠܚܚ ܠܗ ܒܣ ܗܘܠܗ ܐܡܝܪܐ ܬܐ ܕܝܠܗ ܩܪܝܒܐ، ܝܥܢܝ ܕܐܟܝ ܕܝܠܗ ܪܚܩܐ ܡܠܦܢܐ، ܡܠܦܢܐ ܠܐ ܝܠܗ ܟܣܬܢܝ ܕܐܡܪܚ ܡܠܦܢܐ. ܗܢܐ ܛܘܪܐ، ܛܘܪܐ ܓܝ ܠܐ ܝܠܗ ܟܣܬܢܝ ܒܣ ܕܐܡܪܚ ܐܢܝ ܛܘܪܐ. ܗܢܐ ܡܠܟܐ، ܡܠܟܐ ܓܝ ܠܐ ܝܠܗ ܟܣܬܢܝ ܒܣ ܕܐܡܪܚ ܐܢܝ. ܐܝܬܠܢ ܗܕܐ ܕܐܬܝܐ ܬܐ ܢܩܒܐ. ܗܕܐ ܬܐ ܢܩܒܐ ܐܦ ܐܝܐ ܠܩܘܪܒܐ، ܬܐ ܢܩܒܐ ܠܩܘܪܒܐ. ܕܐܡܪܢ ܗܕܐ ܡܠܦܢܝܬܐ، ܒܣ ܕܝ ܗܕܐ ܡܠܦܢܝܬܐ، ܗܕܐ ܝܠܘܦܬܐ، ܗܕܐ ܣܘܪܬܐ، ܗܕܐ ܫܥܬܐ، ܗܕܐ مثلا ܡܕܪܫܬܐ، ܗܕܐ ܕܪܬܐ، ܗܕܐ ܡܕܒܪܢܝܬܐ، ܗܕܐ ܡܥܕܪܢܝܬܐ، ܟܠ ܡܢܕܝ ܕܐܡܪܚ ܐܢܝ ܕܘܙ ܝܠܗ، ܒܣ ܗܘ ܗܘܝܐ ܬܘ ܢܩܒܐ ܒܕܝܐ. ܐܝܬܠܢ ܗܠܝܢ، ܐܝ ܬܐ ܪܘܒܐ ܝܠܗ، ܐܬܝܐ ܬܐ ܕܟܪܐ ܘܬܐ ܢܩܒܐ. ܡܐܟ ܐܝܠܝܢ ܕܐܡܪܝ، ܐܦ ܐܝ ܗܠܝܢ ܐܬܝܐ ܬܐ ܕܟܪܐ ܘܬܐ ܢܩܒܐ. ܐܟܐ ܚܕܟܡܐ ܕܐܡܪܢ ܫܦܝ ܚܪܒ ܟܬܒܢ ܠܗ ܠܣܒܘܪܐ. ܐܝܬܠܢ ܠܪܚܝܩܐ، ܠܪܚܩܐ. ܐܟܐ ܐܡܝܪܐ ܗܢܐ ܘܗܕܐ ܘܗܠܝܢ ܐܝ ܬܐ ܩܘܪܒܐ ܝܠܗ. ܐܝܬܠܢ ܗܘ، ܗܠ ܓܘ ܡܝܪ ܡܚܕܘܬܝ ܗܘ غائب، ܗܘ ܪܚܩܐ ܝܠܗ. مثلا ܒܬ ܐܡܪܚ ܢܝ ܗܘ ܓܒܪܐ، ܗܘ ܡܠܟܐ، ܗܘ ܛܘܪܐ، ܗܘ ܐܝܠܢܐ، ܗܘ ܐܫܘܪ. ܚܙܢܝ ܡܐ ܒܬ ܐܡܪܚ ܢܝ. ܗܝ ܒܬ ܐܬܝܐ ܛܐ ܢܩܒܐ، مثلا ܕܝܗ ܒܣܢܐ ܝܠܗ ܒܬ ܐܡܪܢ، ܗܕܐ ܡܕܒܪܢܝܬܐ، ܗܕܐ ܕܪܬܐ، ساها، ܗܕܐ ܡܠܦܢܝܬܐ، ܗܕܐ ܛܝܣܬܐ، ܗܕܐ ܪܕܝܬܐ، ܟܠ ܡܢܕܝ ܕܐܡܪܚ ܢܝ ܕܘܣ ܝܠܗ. ܐܦ ܗܝ ܒܬ ܐܬܝܐ، ܗܘ ܙܐ نفس الحالة، ܗܘ ܘܗܝ. ܐܢܝ ܒܣ ܛܐ ܪܚܩܐ ܝܠܗ. ܗܘ ܘܗܝ نفس الحالة ܒܣ ܛܐ ܪܚܩܐ ܝܠܗ. مثلا ܗܘ ܡܠܦܢܐ، ܗܝ ܡܠܦܢܝܬܐ. ܗܝ مثلا ܗܝ ܡܕܒܪܢܝܬܐ، ܗܝ ܕܪܬܐ، ܗܝ ܓܢܬܐ، ܐܦ ܗܝ. ܕܐܙܠܚ ܢܝ، ܐܝܬܠܢ ܗܢܘܢ، ܛܪܘܒܐ ܕܟܪܐ. مثلا ܗܢܘܢ، ܗܢܘܢ ܘܪܕܐ، ܗܢܘܢ ܐܝܠܢܐ، ܗܢܘܢ ܡܠܦܢ̈ܐ، ܗܢܘܢ ܝܠܘܦ̈ܐ. ܐܝܬܠܢ ܗܢܝܢ ܙܐ ܒܬ ܐܬܝܐ ܛܐ ܢܩܒܐ، ܗܢܝܢ ܡܠܦܢܝܬ̈ܐ، ܗܢܝܢ ܛܝܣܝܬ̈ܐ، ܗܢܝܢ ܪܕܝܬ̈ܐ، ܗܢܝܢ ܪܚܝܡܬ̈ܐ. ܟܠ ܡܢܕܝ ܕܐܡܪܚ ܢܝ ܐܢܝ ܕܘܣ ܝܠܗ. ܐܚܪܝܐ ܟܬܒܢ ܠܘܟܘܢ ܒܣܒܘܪܐ، ܒܣ ܕܝܚ ܫܦܝܬܐ ܫܩܠܝܬܘܢ فكرة ܐܠܗ ܕܝܗ ܘܐܚܪܝܐ ܒܬ ܐܡܪܢ ܠܘܟܘܢ.